ምና ኣስመራ ላለ ቴሌቪዝዮን ኤርትርያ ካድረ ሰላማት ንትከበቱ ሓይሳም ወሓይሳት ፊየትና። ኣክባር ትግረይት ላቀርብቱ ወክድ ታም ሀላ። ናይ ለሰዓት ኣክባር ላቀድም እግልኩም ረመዳን መሐመድ ኑር ተይባና ወቀት በኪት ትተምነ እግልኩም አዜ እበረሱ እግልብ ደርቱም። እድንየት አሜል ፌስቱላ ዘከረት። ጋሽ ለዓለ ለባሕረ ምዝ ወስክ ክምሰል ሀላ ሸርሐም። ካርኒቫል አቅሊም ምግበት ጌመማ። አሜሪካ ምስል ቻይና እግል ትደግ ክምሰልቱ ልሸርሕ ሀላ። ማል እበ ገብአ ህጁም ደረረ ሰበባ። ጀርመን እግል ዜሮነት አሜሪካ ወኢራን ትከድም። እድንየት አሜል ፌስቱላ፣ ፌስቱላ እግለ ላክትም እብ ሕበር ንክደም እት ሐንቴ ለትብል ስቅራት እት መዲነት መንደፈራ ዘከረት። እተ ሰብ መዝ ሕኩመት ኤረትርያ ወመስኡሊን አጅህዘት መነዘመት መጅልስ ቅራን እት ኤረትርያ ለሐድረው እቱ በርናምጅ ወዚረት ዓፍየት አሚና ኑር ሕሴን እተ አስመዐተ ከሊመት፣ ተቅሪር መነዘመት መጅልስ ቅራን ክምሰላ ለሐብሩ፣ በደረጀት ዐለም እት ክል ሖል ምን 50,000 አስክ 100,000 እማት በፌስቱላ ክምሰል ልትጸበጠ፣ ዋጅብ ሕክምና ለረክበ ላኪን 15,000 ሌጠ ክምሰልተን ሸርሕ። እሊ መሻክል ዓፍየት ህዬ በፍንቱይ እተ ተዕቦት ለልትረከበ ደወል መትሐሳር ክምሰል ኢልትሀየቡ መሀየ ሐበረት። መደጋገ ምን ፌስቱላ ወእተ መሻክል ዓፍየት ለካሩ አስባብ ተፋሲል ለሸርሐት ወዚረት አሚና፣ እግለ ንዳፍዑ እግለ ንሳርዩ እቡ ለእንቀድር አብሳር እም እግል ትትዐዘብ እቡ ሰበት አለባም፣ አመሲ ለልታከያ እተ አካን እግል ትትበኔ፣ እት እስብዳልየት ከደማት ሻፍግ ዐመልየት እት መደት ወሊድ ክምሰል ለህሌ እግል ኒዴ፣ ክምሰልሁመ አዋልድ አንሳት በክት ተዕሊም እግል ልርከባ ምና እት ኤረትርያ እብ መትሐሳር ለልሸቀ እቡ ክምሰልቱመ ሸርሐት። መቅርሓይት መአሰሰት መነዘመት ቅራን እት ኤረትርያ ሚስ ሱዛን ንጓንጊን በተረታ፣ እት ዐለም እት ክል አምዕል 800 እማት ምስል ውላደት እባ ልትጻበጥ መሻክል ዓፍየት ክምሰል ማይታት ተሐብር። እት መደት ውላደት እባ ሳድፍ መሻክል ዓፍየት ለአደቀባ ፌስቱላ ሰበት ቱ፣ መነዘመት መጅልስ ቅራን እት ቀበት 10 ሰነት እግል አብደዮቱ ደዓም ለበየቱ ገለድ እት ፈዓሊ እግል ቲዴ ድወል እብ ጃተን ምስዳር እግል ልንስአ አትፋቀደት። ርኢሰት ማሕበር ወጠን አዋልድ አንሳት ኤረትርያ አሰይዳ ተካ ተስፋ ሚካኤል ህዬ፣ ለአጋሪት እግል ውዛረት ዓፍየት ሌጣ ለትከሰስ ሰበት ኢኮን፣ ለማሕበር ምስል ሰብ ሽርከቱ እበ መትዓዋን ናይ ጠቢዐት ተቅይር እግል አምጽኦት ሸቀ ክምሰል ሀላመ ህዬ አፍሀመት። ምን ፌስቱላ ለትሳረያ እማት ረአየን እት ለህይባ፣ እት መርዒት ተአሪ ፌስቱላ ዶር ለአግደው ዶክቶር ሀብተ ሀይለ መለኮት፣ ዶክቶር ዳዊት ሰረቀ ወሲስተር ይርጋለም ይስሐቅ ጀዋይዝ ተሀየበያ። ደንጎባ ተሐረት መርከዝ መርዒት አሪ ፌስቱላ በርናምጅ ወራት ሸትል ሰርገላ። ዕልብላ ተጋግን እብ ዓመት እት ሙዲርየት ጋሽ ለዓሊ ህዬ ፍንቱይ ለልትሐረክ ሐረምዝ እት ወስክ መጽእ ክምሰል ሀላ ስካን ወሰብ ምህነት ሐርስ ሐበረው። ህቶም እግል ኤሪና እተ ሀበዋ ሐብሬ፣ ቀደም እላ እት ፍንጌ ሐረምዝ ወስካን እበ ልትከለቅ ለዐለ አንዓር ሐረምዝ እት ሕዱድ ድዋራት ሌጠ ልትሐረኮ ክምሰል ዐለው እት ለአክዶ፣ እግል ሐረምዝ ከሌብ ምን ገአሉ ወፈዛዐት ሙጅተማዕ ምን ወቀለት ላኪን ለልትረአ ዐለ አንዓር ሰበት ተሀወነ ዕልብ ሐረምዝ ወስክ ክምሰል ሀላ ሸርሐው። እትሊ ወክድ እሊ ሐረምዝ እብ ሐሽምት ልትሐረኮ ክምሰል ህለው ለሸርሐው ስካን፣ አውጋሮ ሐረምዝ ሌጠ ለልትሐረክ እቱ ግን ምን ተአሰሰ ለሐረምዝ እት ሐረከቱ በክት ውጡይ ክምሰል ረክበ እት ለሐብሮ፣ ዔማታት ማይ ደማነት እግል ልርከብ እሎም አትፋቀደው። ነፈር አቅቤት ዕጨይ ወሐይዋናት ከደን ሙዲርየት ጋሽ ለዓል አሰይድ አሚኔ ሕድረማርያም ወመስኡል መክተብ ውዛረት ሐርስ እተ ሙዲርየት አሰይድ ማእከለ ቀላታ እብ ተረቶም፣ ለተዕልብ ሐረምዝ ልትረአ ለሀላ ወሱክ ፈድላ እብ ትሉሉይ ገብእ ለሀላ አትፋዞት ወአምሓደራት ክምሰልቱ፣ ክምሰልሁመ ከለቦት ግን ሐረምዝ እተ ጋሪት ተረት ዛይደት ክምሰል ለአገዴ ለአክዶም። እዳረት አቅሊም ምግብ በርናምጅ ዒድ እስትቅላል ሰነት 2016 እግል አግመሎት ወእት ካርኒቫል ካድም ሰኒ ለአቀደመ 13 ሙዲርየት፣ ሰለስ መፍርየት መአሰሳት ወፈርዕ ውዛረት ተዕሊም አቅሊም ምግብ ሸሃዳት ሐምዴ ወጀዋይዝ ሀበት። እተ ዲብ ዮም 10 ዩንዮ ለገአት መናሰበት መስኡል ዓዳት ወርያደት አቅሊም ምግብ አሰይድ እንድርያስ አስመሮም እተ አስመዐየ ከሊመት እግል አህምየት ናይላ እት አዳልዮት ካርኒቫል ለገአ ጅግራ እት ነያረት እሕትፋል ዒድ እስትቅላል ሐቆለ ሸርሐ እተ ትቀደመ ጽበጥ ለአትረአ ጀዋንብ ፈዳብ ወሐዋን እብ ርሒቡ ትሸርሐ ቱ። ናይ ዮም ዓመት ካርኒቫል ቀደም ማስ ምድር ምን ትቀደመ ሚዘት ክምሰል ዐለት እሉ ለሸርሐ አሰይድ እንድርያስ፣ እት መዳርስ እብ እብትዳእየት ምግበይት ወካልአይት ደረጀት ለአዳላ በርናምጅ ክምሰለ ልትሐዘ ሰበት ይዐላ፣ ተትመጽእ ሰነት መትሐሳር እግል ልግበእ እሉ አትፋቀደ። ሙሽተርከት እብ ተረቶም እተ ትቀደመ ተቅሪር እንዴ ረከዘው እተ ወደው ህድግ፣ ለትረአ ነዋቅስ እግል ልሰሕ እግል መዳላይ ወቅት ካፊ እግል ልትሀየብ ወሜዛንየት ካፍየት እግል ትትየመም ትፋነው። እተ መናሰበት እብ ነዘሞት ሸዕብ አወለይት ለተዐወታ እት ምዴርየት አክርያ፣ እት ሸክል ወረስም አወለይት ምዴርየት ጎዳይፍ እብ ዓመት ወራት ሰኔት ህዬ አወለይት ምዴርየት አርበዕተ አስመረ እንዴ ገአያ ምን ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ አሰይድ ዩሱፍ ሳይቅ ወብዕዳም መስኡሊን ጀዋይዝ ትከበተው። እት አበ ምዴርየት ግብለት ደንካልያ ክምሰል ፍገሪት ናይለ ገብእ ለሀላ ትፋዝዖት እት መራክዝ ዓፍየት ለልትፈረጀ እማት ዕልበን ዐቦት ክምሰል ሰጀለ ተሐበረ። ነፈር መርከዝ ዓፍየት አቦ ሻብ ሄሮ ሑመድ እግል ኤሪና እተ ሀበየ ሐብሬ፣ ፋም ሸዕብ እት መጃል ዓፍየት እግል አዕብዮት ወመትነፍዖቱ እግል ቲዚድ እተ መርከዝ ዓፍየት ወምኑ በረ እት ልትሐረኮ ለወድዋ ትፋዝዖት እት ስካን ተቅይር ጠቢዐት ትመጽእ ክምሰል ህሌት፣ እት ክል ሳምን ለገብእ ኬዋ ነዳፈት ህዬ ዳፍዖት ሕማማት ዶር ዐቢ ለገዴ ክምሰል ሀላመ ህዬ ወደሐ። ዐመሲ ዓፍየተን ደማነት እንዴ ረክበት፣ አግሩዝ ዑፉያም እግል ልትፈረጃ፣ ቀደም ወሐቆ ውላደት መታብዐት ሕክምና እግል ሊደያ ለልትሀየበን ጎማት ምህነት እት ፍዕል ለአውዕላሁ ክምሰል ህለያ ትሸርሕ ህዬ፣ እትለ ሰነት እተ መርከዝ ዓፍየት ናይላ ትፈረጃ እማት ምስል ናይ ደዓም እት ልትርኤ ናይ 180 ምእታይት ዐቦት ክምሰል ሰጀላመ ህዬ አፍሀመ። ሻብ ሄሮ ደንጎበ ሸዐብ ለአተወረያ ፈዛዐት እት መትነፍዖት መራክዝ ዓፍየት እግል አተላልያት ለትፋኔ እግል ጀኒት ለትትሀየበ ፍዲት አህምየታ ወአድሐት ሰበታ ጀኒቶም እብ ርትብት ገበይ እግል ልፈዶ አትፋቀዳ። መትናፋት እተ ሀበው ረአይ ቀደም መትበናይላ መርከዝ ከደማት ዓፍየት እብ ዓመት ከደማት ሕርስ ህዬ እብ ፍንቱይ እግል ልርከቦ እስክ ዐሰብ እግል ሊጊሶ ልትጀበሮ ሰበት ዐለው፣ ጅርሰት ወተካሊፍ ብዙሕ እቱ ልትካረው ክምሰል ዐለው እት ለአክዶ፣ እትሊ ወክድ እሊ ምን ቅሩብ አሳስያይ ከደማት ዓፍየት እግል ልርከቦ ክምሰል ቀድረውመ አፍሀመው። መርከዝ ዓፍየት አቦ ከደማት መርኢት ቀደም ወሐቆ ውላደት ፍዲት ክምሰልሁመ ጎማት ምራድ ኖስ ለልሀይብ እት ገብእ እት እዳረት ደዋዬሕ ሐርሲሌ ወአቦ ኪሎማ እግል ለልትረከቦ ዐዶታት አቦ፣ ሐርሲሌ፣ ኪሎማ፣ ዐስቦል፣ ዒሰይታም፣ ሜርጌብላ፣ ባድላ፣ ዔላም፣ ዕዩሉ፣ ጋውራ ወእንዳ ዓሌ ክድመት ለልሀይብ ቱ። እት ምዴርየት ናቅፋ እዳረት ደዋይሕ በያን፣ ምን ዮም 26 ማዮ ለአንበተ ወእብ ትሉሉይ ትዘልም ለህሌት ዝላም ለአሰበበት ወሓይዝ፣ እት አግዳም ሕሊል በያን ልትዐመር ለጸንሐ ጀራዲን ደማር ዐባይ ክምሰል ጀሬት እቱ ወኪል ኤሪና ምን ባካት ሐበረ። በሳስ ሐብሬ እተ እዳረት ናይለ ምዴርየት እብ አብቆት ደረጀት ስኔት ባጽሕ ለዐለ ሐምሌ ወፈዋኪህ ክምሰልሁመ ዐግምት መደረት ክምሰል ጀሬት እቱ ልሸረሕ ሀላ። እብ ፍንቱይ እብ ሕሊል በያን ለትከረ ወሓይዝ ድቁብ፣ ሕምሰ ረአስ ምን አጣል ወአባጌዕ፣ አርበዕ ረአስ ምን እንሰ ወ300 ርማይ ወሒዝ ነስኡ እት ሀላ፣ እት 30 ሄክታር ጀራዲን መደረት ክምሰል ጀሬት ለበጽሐተነ ሐብሬ እብ ተውሳክ ተፍህም። እምበል እሊ፣ 10 ኪሎ ሜትር ምን ከጥ ናቅፋ አፍዐበት እብ ወሓይዝ ከርብ እት ሀላ፣ እት ገሌ ድዋራትመ ከባሪ ክምሰል ደፈና ተሐበረ። ረስቶት እተ ሀበው ሐብሬ፣ እት ረአስ ጀራዲን ጃሪ ለሀለ ደረር ዝያድ መቅደረቶም ሰበት ቱ፣ እግል አስንዮቱ ሰዳይት ማሽነሪ እግል ትግበእ እግሎም ጠልበው። እሊ ክእነ እት ሀላ፣ ስካን መዲነት ናቅፋ ነዳፈት ድዋር እንዴ አድመነው፣ ምስል መብየ ከረም እግል ልትርኤ ለቀድር ሕማማት ጥጋዕ ፊራሮ ሰርግል ህለው። እብ ሰዳይት ደረሰ ወሸቃላ ወአጅህዘት ሕኩመት፣ ዴሽ ወብዕዳም ስካን ልሰርገል ለሀለ በርናምጅ ደፊን ሕፈር፣ ሐተ ናድዶት ወአስነዮት ወብዕድ ለሸምል ቱ። ህደፍ ናይለ እብ አትመቃርሖት ውዛረት ዓፍየት ልሰርገል ለሀላ ኬዋ፣ እብ ርስሐት ምነ መጽእ ሕማማት፣ እብ ዓመት መላርየት ህዬ ፍንቱይ እግል ዳፍዖት ክምሰልቱ ወእብ ትሉሉይ እግል ልትሰርገል በርናምጅ ክምሰል ቦም ህዬ ለስካን ሸርሐው። ሸሪከት መዋሰላት ሐራት ለዓለ መጋደ መዋሰላት እግል አርዮት እተ ለትፈናተ አውካድ እበ ከሰቱ ለህሌት ክጡጥ፣ እት ዮም 9 ዩንዮ ምን አስመረ እግል ዐዲ ሸረፊቶ ምዴርየት ድባርዋ ካት ሐዲስ ክምሰል ከስተት ወኪል ኤሪና ሐበረ። መስኡል መሐጠት ሸሪከት መዋሰላት ሐራት አሰይድ ንጉሴ ገብረእዝጋብሄር፣ እት እስትንበሮት ናይለ ካት እንዴ ሐድረ እት አስመዐያ ከሊመት፣ ለሀደፍ ሸዐብ ዐውራተ ከደማት እግል ልርከብ እንዴ ትበህላ ለካት ክምሰል ትከሰታ እተ ለአክድ፣ ስካን ዐዲ ሸረፍቶ ወእተ ድዋራታ ለልትረከቦ ዐዶታት እት አሰናይ ናይለ ካት ለአርዋ መባደረት ሐመዳ። ስካን እብ ተረቶም፣ ሸሪከት ሐራት መጋድዖም እግል ባልሖት ለትነስአት ምስዳር ሐቆ ለሐመደው፣ አተላላይ ናይለ ከደማት እግል አድመኖት እት ታብዖት ናይለ ጽርግያ ዝያድ ክምሰል ከድሞ ህዬ አፍሀመው። 33 ኪሎ ሜትር ለሪሙ ካት አስመረ ዐዲ ሽረፍቶ፣ እግል ሰማን ዐዶታት በህለት ዐዲ ሽረፍቶ፣ ዐዲ ጽንዓይ፣ ዐዲ ሐዮ፣ ሽከቲ፣ አዛይሐ፣ ዐዲ ተመነሶ፣ ጎርባዓቲ ወዐዲ ሳህላይ መትነፈዐት ምነ ካት ክምሰል ገብኦ ልትአከድ። ኤረትርዪን ስካን ካናዳ ዝያድ 10,000 ዶላር ካናዳ ወዝያድ 40,000 ዶላር አሜሪካ እግል ረዘቆት ሰንዱቅ ማነት ሸሃዳት በረዐው። እብ አሳስ ሐብሬ ውዛረት ዐመል ወደማነት እጅትማዕየት መድኃኔ ዓለም ኦርቶዶክስ ተዋህዶ ቤተ ክርስቲያን ኤረትርያ መዲነት ቶሮንቶ 8,096 ዶላር ካናዳ ወኤረትርዪን ስካን ሪጃይና ወአድዋራ 4,320 ዶላር አሜሪካ፣ ኤረትርዪን ስካን መዲነት ኤድመንተን ህዬ 3,118 ዶላር ካናዳ በረዐው። እሊ ለታባዕኩም አክባር ቀበት ዐድ ቱ፣ ሐቆ ለመትዐደይት እብ አክባር ካርጅ ንምጸኩም ቱ፣ ምስልና ጽንሖ። ነርሕብ ብኩም ብድግማን። እት ዮም 10 ዩንዮ እት ከርስ ማሊ እበ ጀረ ናይ ቀባይል ህጁም እብ ሑዱ 100 ነፈር ክምሰል ቀተለው ሕኩመት ናይለ ዐድ ሐበረት። እበ ጅምሁርየት ድግህ እብ ከማሉ ክምሰል ነደ ለወደሐት ሐብሬ ናይለ ሕኩመት፣ ለጀሪመት አጅረው ምጅርሚን እግል ልትጸበጦ ዐመልያት ገብእ ክምሰል ሀላ ለአፍህማ። ለህጁም እግሉ ለሰቀት መነዘመት መጅልስ ቅራን፣ ሕኩመት ማሊ መስኩበት እግል ተአድምን ትላኬት። አሳስ ተቅሪር ናይለ መነዘመት፣ ምን እስትንበሮት ናይለ እተ ለህሌነ ሰነት እት ማሊ እበ ጀረ ነዐር ቀባይል ወህጁማት ዝያድ 300 ነፈር ቅቱላም ህለው። እሊ ክእነ እት ሀላ፣ ጅንስየቶም ለኢተአመረት ስሉሓም እትለን ሰለስ አምዕል እት ቅብለታይ ናይጄርያ እበ ወደው ህጁም እብ ሑዱ 43 ነፈር ክምሰል ትቀተለው ልሸረሕ ሀላ። እበ ህጁም ዐስሮታት ክምሰል ተሓከረው ወደገጊት ብዙሕ ዘማቴ ክምሰል ጀሬት እቱም ህዬ ሸርሐ። መስኡልየት ናይ እሊ ለጀረ ህጁም ለረፍዐት ጀህት ምንመ ይህሌት፣ ባኮ ሐራም ለወላይ ዒን ሸክሪት እቱ ክምሰል ህሌት መተቅብለት ናይለ ድዋር ለአፍህመው። ርኢስ አሜሪካ ዶናልድ ትራምፕ ወመጦርላ ደንጎበ ወርሕ ዩንዮ እት ያባን ለገብአ ወዕለ ሜርሐት ዐዳ ድወል ሐሽም 20 ምስል ርኢስ ቻይና ሺ ጂንፒንግ እንዴ አምሐበረ እግል ልህደግ ክምሰልቱ ሐበረ። ርኢስ ትራምፕ እታ እት መዲነት ኦሳካ ለገብአ ህድግ ፍንጌር ተጃረት እግል ልባልሕ እት ኦሮት እትፋቅ እግል ልትበጸሕ ለቡ ተሰየት ሻርሕ ሀላ። ምናተ ቻይና በክሱስላ እግል ልግበእ ቱ ለትበህለ ህድግ አስክ እለ ለሀበተ ሐብሬ ይህሌት። ርኢስ ዶናልድ ትራምፕ እተ ህድግ እት እትፋቅየት እግል ልትበጸሕ ሐቆ ለኢትቀደረ፣ እት ረአስ ቻይና 300 ቢልዮን ዶላር ለዐውሉ ዐፍሽት ሐዲስ ርሱም ጀማርክ እግል ልቀርር ክምሰልቱ ለሐዝር ጻንሕ ቱ። ቻይና እብ ተረተ ሕድ ለሸብህ ረድ ፍዕል ክምሰል ተህይብ እተ ሐልፈ ወቅት ቅሩብ ሕብረት ክምሰል ዐለት ልትፈቀድ። ምን ሐረስ እሊ፣ ፍንጌር ተጀረት ናይ ክልኢተን ለዐዶታት እትጃህ እኩይ እግል ልንሰእ ክምሰል ቀድር መኤምረት እቅትሳድ ፈረቶም ሸርሐ ዐለው። ጀርመን እትፋቅ ነወዊ ኢራን እግሉ እግል አተግንዖት ወድዩ ለጸንሐት ህጁማት ክምሰል ተአደቅቡ አተመረት። ክሱስ ለጋሪት እግል ልህደግ እት ዮም 10 ዩንዮ አስክ መዲነት ጠህራን ለበያ ወዚር ካርጅየት ጀርመን ሃይኮ ማስ ምስል ርኢስ ኢራን ሐሰን ሮሃኒ ወተንጃሁ መሐመድ ጀዋድ ዘሪፍ እንዴ አምሐበረ ህድግ ክምሰል ወደ ህዬ ሸርሐ። ሚስተር ማስ እት ህድጎም ዐዱ እት ፍንጌ አሜሪካ ወኢራን ክሉቅ ለሀላ ክላፍ ክምሰል ሰፈዩ እት ሸርሕ እግል ባልሖቱ ክምሰል ልትከድም ወደሐ። ለመሻክል እግል ክልኢተን ለዐዶታት ሌጠ እንዴ ኢገብእ እግል ብዕዳት ድወልመ ተእሲር ለወደ ክምሰልቱ ሸርሕ፣ አሜሪካ ወኢራን ለጋሪት እብ ሰላም እግል ልብሐለሃ ምስዳር ዕግልት እግል ልንሰእ ትላከ። ወዚር ካርጀት ኢራን መሐመድ ጀዋዝ ዘሪፍ እብ ተረቱ ምስለ ናይ ጀርመን ተንጃሁ ኦሆታ ሄዱ ክምሰል ወደ እት ለሐብር ጀርመን እግላ እት ሰነት 2015 ለትበጽሐት እድንያይት እትፋቅ እግል ተአንግፍ ትወድዩ ለህሌት ጅህድ ሐመደ። እተ እትፋቅየት ለፈረመት ጀርመን ለእትፋቅ እግል ለአድምናም ጅህድ ወድያ ምነ ህለ ድወል ሐቴ ተ። ከሐይሳም ወሐይሳት ፍትህ ቴሌቪዝዮን ኤረትርያ እግል ለሰዓት ለለዳለ አክባር እትለ ተማም ዐለ። ምስለ ተሌ በርናምጃትና ወቅት በኪት ተምነ እግልኩም።